ሰኒ ወላም ወሰኒ ማስያማ ሓይሳም ወሓይሳት መተቅብለት ተለፍዝዮን ኤረትርያ፣ እግል ዮም ምሴት 22 ዲሰምበር ሰነት 2021 ዱሉይ ለህለ አክባር ቀርብ እግልኩም። ከክመ ልሙድ አርእስ አክባር። ዮም እበ ገአ ፍሑሳት ላቦራቶሪ 10 መዋጥኒን ኮሮና ቫይረስ ትረከበ ዲቦም። እግል ሀወኖት ብቆት ሰብ ዐጀላት ሐጀር ቀዋኒን እግል ልተብዖ ሊከት ቀደመት። እት ሕምብርቲ 14 ሚልዮን ናቅፈ ለከለፈ መሽሩዕ ማይ ሐርስ ረይ ደሐራ። ሕኩመት ጃፓን እብ ሰበብ ክስሐ ማይ መቃወመት ሳድፋ። እድንያይት ባንከት ዐቦት ቻይና ዲብ እቅትሳድ ተሐምድ። ዲብ ብራዚል ዝላም ዲብ አዳም ወመምተለካት ከሳር ዐባይ አጅሬት። ምን አርእስ አክባር ዲብ ተፋሲሉ። እሰልፍ ሐብሬ ምን ውዛረት ዓፍየት። ዮም ዲብ መራክዝ ክልኩል ወፍሑስ አቃሊም ምግብ፣ ቅብለት በሐር ቀያሕ ወዐንሰበ እበ ገአ ፍሑሳት ላቦራቶሪ 10 መዋጥኒን ኮሮና ቫይረስ ክምሰል ትረከበ ዲቦም ተአከደ። ህቶም ሰቡዕ ምን አቅሊም ምግብ በህለት አርበዕ ምን መራክዝ ክልኩል፣ ሰለስ ህዬ ምን መራክዝ ፍሑስ ዲብ ገብኦ፣ መሳክቦም፣ ዕዳገ ሐሙስ፣ አክርየ፣ ደቀምሐሬ ወክልኦት ምን መራክዝ ፍሑስ አፍዐበት አቅሊም ቅብለት በሐር ቀያሕ፣ ኦሮት ህዬ ምን መርከዝ ፍሑስ ሐጋት አቅሊም ዐንሰባ ቶም። እሊ ክእነ ዲብ እንቱ፣ ኮሮና ቫይረስ እንዴ ረክበዮም ዲብ እስብዳልያት አቅሊም ምግብ መራዐየት ዓፍየት ገብእ እግሎም ለጸንሐት 13 መዋጥኒን እንዴ ሐየው አስክ መሳክቦም ሱርሓም ህለው። እብ አሳስ እሊ፣ ዓም ዐደድ ናይለ ኮሮና ቫይረስ ለረክበዮም መዋጥኒን ኤረትርያ አስክ እለ ዮም 7817 ባጽሕ ህላ። 7593 ምን እሎም እንዴ ሐየው ለአትሳርሐው፣ 70 ለትወፈው ወ154 ህዬ አስክ እለ ሐን መራዐየት ዓፍየት ለህለው ቶም። ውዛረት ዓፍየት 22 ዲሰምበር ሰነት 2021። ሰብላ እብ ሐጀር ለልትሐረከ ዐጀላት እግል ዳፍዖት ብቆት፣ ክምሰልሁመ አድመኖት ደሐን ወክርዐት ጀራይም፣ ሀይአት መዋሰላት ምድር ለአፍገረቱ መምርሕ አዋጅ ትራፊክ ጽርግያ እብ ዋጅብ ዲብ ፍዕል እግል ለአውዕሎ ፖሊስ ትራፊክ ትላከ። እት ፖሊስ ኤረትርያ መስኡል ፈሬዕ ፖሊስ ትራፊክ ሌተናል ኮሎኔል መሓሪ ንጉሴ ምስል ኤሪና እተ ለወደየ መቃበለት፣ እብ አሳስላ ምን መአንበት ወሬሕ ጃንወሪ አስክ ግርበት ወሬሕ ማርስ ሰነት 2022 ዲበ ሀለ ወክድ እግል ልሰርገል ቅሩር ለሀለ መምሬሕ፣ እብ ሐጀር ለልትሐረክ ዐጀላት ምስለ እብ ብትሮል ለልትሐረክ ዐጀላት ወመካይን ሰበት ልትዐለብ፣ ሰብኡ አጊድ በጊድ ለለአትሐዘ ሽሩጣት እግል ለአትምሞ አትፋቀደ። እብ ሐጀር ለልትሐረክ ዐጀላት፣ እብላ ናይ ብትሮል መቶራት እግል ልትሐረከ እቡ ለልትሰማሕ ሸዋሬዕ እግል ልትሐረክ ምኖዕ ክምሰልቱ ለሐበረ ሌተናል ኮሎኔል መሓሪ፣ ለገብአ ቃኑን ለከይድ ክምሰል ልትጃዘ አፍሀመ። ሰለስ እግር ለበን ዐጀላት ሽሕነት እበ ከስስ ህዬ ሌተናል ኮሎኔል መሓሪ፣ ዝያድ ሰር ኩንታል እግል ልትጸዐነ ክምሰል ልትሰማሕ እንዴ ሐበረ፣ ቃኑን ሐቆ ኬደያ አስክ ደረጀት መትገላም ምስዳር ክምሰል ትትነሰእ እተን አትአመረ። እት ሕምብርቲ ምዴርየት ጋላ ነፍሒ ሐድ 14 ሚልዮን ናቅፋ ለፈግረ እግሉ መሽሮዕ ማይ ዐማር ሐርስ፣ ወዚር ሐርስ አሰይድ አረፋይነ በርሄ ወሓክም አቅሊም ምግብ አሰይድ ፍስሃይ ሀይሌ ዲበ ሐድረው ዲበ ዓደት ዲብ ዮም 21 ዲሰምበር ደሐረ። ወኪል ፈረዕ እርድ ማይ ወሐርስ አቅሊም ምግብ አሰይድ አስራት ሀይሌ ዲበ ለአስመዐ ከሊመት፣ ለዲብ ሐን ከዛን ማይ ነፍሒ ወሻኸ ለአትበና ወመናፈት ብዞሕ ለቡ መሽሮዕ፣ ሀደፉ እግል ልትሐቀቅ ወክድመቱ እግል ትዳይም፣ ሐረስቶት እብ ዋጅብ እግል ልትነፈዑ እቡ ትላከ። ሙዲር ምዴርየት ጋላ ነፍሒ አሰይድ መሓሪ ዮሐንስ እብ ጀህቱ፣ ለመሽሮዕ እግል ልትደቀብ ምን ለዐሌሁ ዲብ ሐስያት አሽርዐት ክምሰል ትሸቀ እግሉ ወክልኤ ዔላ ክምሰል ተሐፈረያ፣ ክምሰልሁመ እብ ስሕበት ምድር ለቀሪም ለለአሰቴ ባስከት ትትሸቀ ክምሰል ህሌት ሸርሐ። ለመሽሮዕ ሐረስቶት ለባካት መትነፍዐት ብንየት ተሕትየት ሐርስ ጥውር እግል ልግብኦ ክምሰል ለአተቅድሮም ለሐበረ አሰይድ መሓሪ፣ አግቡይ መትነፍዖቱ ለታብዐ ልጃን ቃይማት እግሉ ክምሰል ህለየ ሸርሐ። እግደ ሀደፍ ለመሽሮዕ አምጽኦት ብንየት ተሕትየት ሐርስ ጥውር፣ ተድበሮት ጣቀት ወነሐር አዳም ወዐቦት እተይ ወእንተጆት ክምሰልቱ እሙር ህላ። እት ሐንተ ከዛን ማይ ነፍሒ ወሻካ ለልትዐመር 32 ሄክታር ለገብእ ጀራዲን ክምሰል ሀላ፣ እቱ ለሸቁ ህዬ 346 ሐረስታይ ወራታት ዐማር ዲቡ ክምሰል ልትከስኦ፣ ዲብ ፈርዕ እርድ ወሐርስ አቅሊም ምግብ መስኡል ዐማር መስኖ ሻብ አቤል ወልደጋብር አትአመራ። እት ምዴርየት ሐልሐል፣ ስካን እዳራት ደዋይሕ ቀርጸት ወመለብሶ መሕገዝ ዲብ ድዋሮም ለሀለ መዳርስ እግል አርትዖት መባደራት ነስኦ ህለው። ሙዲርለ ዲብ እዳረት ደዋይሕ ቀርጸት ለህሌት እብ መዕያ ለትበኔት መድረሰት ምግባይት ደረጀት ሰማይት፣ መደርስ እድሪስ ሓምድ እግል ኤሪና እተ ለሀበየ ሐብሬ፣ ለመድረሰት ብንየት ተሕትየት ታመት ምንመ አለባ፣ እብ ሰበብ ሪም ምድር ምን ምህሮ ታርፋ ለዐለየ አዋልድ እግል ለአተላልያ በክት ሃይበት ክምሰል ህሌት እንደ ሐበራ፣ እግል ጠወሮታ ውዛረት ተዕሊም ወእዳረት ዶሮም እግል ልቀድሞ ትፋና። ስካን እብ ጀህቶም፣ ዲብ ድዋሮም ለሀላ መሓግዝ መዳርስ ካልአይት ደረጀት እግል ለአታሞ፣ እግል ደረሰ ታስዓይ ወዓስራይ ፈስል ለገብእ አፍሱል እግል ልሽቀው ዱሉያም ክምሰል ህለው አከደው። ዲብ እዳረት ደዋይሕ መለብሶ እተ ለህሌት ዲብ ሰነት 2019 እብ መሻረከት ኬወ መዓያ ለተአሰሰት ወእግል 1000 ደረሳይ ዲብ አትሽዐት ክድመት ተዕሊም ተህይብ ለህሌት መድረሰት አነስር፣ አሳስያይ ጠለባተ እግል ልትመም እለ መባደራት እግል ልትነሰእ ሙዲርለ መድረሰት መደርስ ያሲን ረመዳን ትላከ። መባደረት ስካን ለሐመደ መስኡል ከደማት ተዕሊም ዲብ ምዴርየት ሐልሐል ኡስታዝ ዑስማን መሐመድ አድም እብ ጀህቱ፣ መጋድዕትለ መዳርስ እግል ልርታዕ፣ ፈሬዕ ውዛረት ተዕሊም አቅሊም ዐንሰበ ሕስር እግል ለሀበን አትፋቀደ። ፈርዕ ስያሐት አቅሊም ግብለት በሐር ቀያሕ፣ በቃዐት መአሰሳት ሃይበት ከደማት እግል ልትወቀል ለሀደፈ ህድግ ዲብ ዮም 18 ዲሰምበር ምስል ሰብ መአሰሳት መዲነት ዐሰብ ወደ። ወኪለ ፈርዕ አሰይድ ዐብደለ ሕዛም እተ ለሀበዩ ሸሬሕ፣ አሀምየት መጃል ስያሐት ዲብ እቅትሳድ እንደ ዘክረ፣ መአሰሳት ሃይበት ክዳማት እትሊ መጃል እሊ ዶር ዐቢ ሰበት በን፣ ለእሉ ለሀይበ ከደማት በቃዐቱ ለአትሐፈዘት እግል ልግበእ አትፋቀደ። ነዳፈት፣ ሰፋየት ወክድመት ዲብ ስሒብ ዘባይን ለበንቱ ዶር ቀሊል ሰበት ኢኮን፣ መአሰሳት ሃይበት ክዳማት እሊ ለለአታማ እግል ልግበአ ወእብ ሕስር ዛይድ ሰብአን ህዬ እብ ሕስር ዛይድ እግል ልክደሞ ወእግል ልትከደም እቱ አሰይድ ዐብደለ እብ ተውሳክ ዲብ ለሐብር፣ ሰብ መአሰሳት እትሊ መጃላት እብ መትሰባል እግል ልሽቀው ተሐሰበ። ሙሽተሪከት እብ ጀህቶም፣ ዲብ በቃዐት ለሀዩቡ ከደማት ለረከዘ መሓደራት ወአትፋዝዖት አተላላይ እግል ለህለ እግሉ፣ መሕበር ሃይበት ክዳማት ከደማቱ እግል ለአተርድ እግል ልትሸቄ ትፋነው። እት ምዴርየት ማይ ዐይኒ እግል 30 ወካይል ዓፍየት ደገጊት አግቡይ ዐደዮ ሕማም ጥጋዕ ለሀደፉ ድሩስ ክምሰል ተህየበው ተአመረ። ለዲብ መታብዐት በራምጅ ነዳፈት ድዋር ወሕማም ጥጋዕ ለሸቁ ጀሃት ለተህየበ ተእሂል፣ መታብዐት ሕማም ጥጋዕ፣ አስባቡ፣ አግቡይ ዐደዮሁ ወአብሳር ዳፍዖቱ፣ ክምሰልሁመ ዋጅብ መትነፈዕ ናሙስያት ለከምክም ክምሰል ዐለ ወኪል ኤሪና ምነ አካን ሐበረ። ሙሽተረከት ዲበ ሀበው ረአይ፣ ለመሓደራት እግል ርሖም ወእግለ እግሉ ከድሞ ሸዐብ ምህም ክምሰልቱ እንደ ሐበረው፣ ነዳፈት ድዋሮም እግል ለአድምኖ እምበል ሕላለ ክምሰል ከድሞ አከደው። ሙዲር ምዴርየት ማይ ዐይኒ አሰይድ አሕመድ ዑስማን ዲበ ለአስመዐ ከሊመት፣ ለደርሰው ሀደፍላ እሉ ከስበው አምር እንደ ፈሀመው፣ እብ ጥጋዕ ለትገይስ አርወሐት እግል ኢተሀሌ፣ እብ ኩለ ሒለቶም እግል ልትጻገሞ ትፋና። ሓይሳም ወሓይሳት ሐቆለ መዐደይት ህዬ እብ አክባር ካርጅ እግል አቅብለኩም ቱ። ሕኩመት ጃፓን ለካስሐ ማይ መአሰሳት ነወዊ ፉኩሺማ ዲብ በሐር እግል ልትከዔ ለአፍገረቱ ስታት፣ ምን ሸዐብ ወግዋሬሀ ድወል መቃወማት ሳድፍ ህሌት። እተ መአሰሰት ዲብ ሰነት 2011 ሐቆ ለሳደፋ ዕርዕደይ ምድር ወህቱ ለሰበበዩ ሱናሚ፣ ዝያድ 1.3 ሚልዮን ቶን ማይ ክምሰል ክም ከስሐ ወዲብ አያ ክምሰል ልትከአ ዲብ ህድግ ክምሰል ጸንሐ ተቃሪር ለአፍህም። ሕኩመት ጃፓን እሊ ፌሻይ ዴራይ ምን ሰነት 2023 ዲብ ማይ እግል ልትከአ ኢቱን ምንመ ሀላ፣ እግል ልሰብበ ለቀድር መደረት ክስሐ ቀላል ክምሰል ኢኮን ለትፈናተው ጀሃት ሸርሖ ጻንሓም ቶም። ለሕኩመት እግል ትጅረ ለትቀድር መደረት እግል ትክረዕ ለተትሐዘ ብንየት ተሕትየት ተአዳሌ ክምሰል ህሌትመ ተአመረ። ለርስሐት ጥልት ዲብ ማይ እተ ነብር ሐይዋናት ደረር እግል ኢትሰብብ ሰብ መቅደረት ምን ቀዳሞም ለሐዝሮ ጻንሓም ቶም። ለርስሐት እብ ተማመ እግል ትትሸነክ ምን 20 እስክ 30 ሰነት እግል ትንሰእ ክምሰል ቀድር ሕኩመት ጃፓን ሕብርት ህሌት። እድንያይት ባንከት ቻይና ዲብ እቅትሳድ ለአርኤተ ዐቦት ተሐመደት። ሄራር እቅትሳድ ቻይና ዲብ ጠወሮት መናበረት ሸዐብ ሌጠ እንዴ ኢገብእ፣ ዲብ እቅትሳድ ሸብ ሽርከተ ላተን ድወልመ ዶር ሰኒ ቀድም ክምሰል ሀላ ለእድንያይት ባንከት እብ ተውሳክ ፍህምት ህሌት። ቻይና ምነ ሐልፈ ሰኖታት ቅሩብ እብ ኑዕየት ምን ገብእ ወብዝሔ ዲብ እቅትሳድ ተጠውራት ሰጅል ክምሰል ህሌት ለባንከት ተሐብር። እበ ቅያስ ተጃረት ካርጅ ቻይና ለርእዩ ለጸንሐ ሄራር ሳብት፣ እቅትሳዳ ክል ሰነት እብ ወግም እብ ሐድ 6 ምእታይት እግል ልዕቤ ክምሰል አተቅደረያ ለተቃሪር እብ ተውሳክ ለአፍህም። ቻይና ዲብ እቅትሳድ ሌጠ እንዴ ኢትገብእ፣ ዲብ ተክኖሎጂ ፈዳእ ወዲብ መጃላት ብዕድመ ዐቦት ተርአ ክምሰል ጸንሐት ለተቃሪር ለአክድ። ናይ ደንጎበ ከበር ብራዚል። ምነ ሐልፈ ሳምን ዲብ ቅብለታይ ክፋል ምፍጋር ጸሓይ ብራዚል ሱዱፍ ለሀላ ዘላይም ወለሰበበዩ ወሓይዝ ዲብ አዳም ወመምተለካት ከሳር ዐባይ ክምሰል ጀሬት ተአመረ። እብ ሰበብለ ብቆት ጠቢዐት አስክ እለ 14 ነፈር ክምሰል ሞተው ወሐድ 280 ክምሰል ጃርሐው ሀይአት ሜትሮሎጂ ብራዚል ሐበረት። እምበል እሊመ ዲብ ብንየት ተሕትየት እብ ዓመት ዲብ አብያት ወዐፍሽ ህዬ እብ ፍንቲት ደማር ክምሰል ጀሬት ተአመረ። እብ ሰበብለ ወሓይዝ ዝያድ 300 እልፍ ነፈር እደ ጋብአት ዲቦም ክምሰል ህሌት ዲብ ልትአመር፣ ዲብ 63 ድዋራት ሓለት ብጻዕ ዕልንት ክምሰል ህሌትመ ለከበር እብ ተውሳክ ወዴሕ። ሓይሳም ወሓይሳት ናይ እለ ሰዓት አክባር ቀደም አተምም፣ አርእስ አክባር እብ ድግማን። ዮም እበ ገአ ፍሑሳት ላቦራቶሪ 10 መዋጥኒን ኮሮና ቫይረስ ክምሰል ትረከበ ዲቦም ተአከደ። እግል ሀወኖት ብቆት ሰብ ዐጀላት ሐጀር ቀዋኒን እግል ልተብዖ ሊከት ቀደመት። እት ሕምብርቲ 14 ሚልዮን ናቅፋ ለከለፈ መሽሩዕ ማይ ሐርስ ረይት ደሐራ። ምን አክባር ካርጅ፣ ሕኩመት ጃፓን እብ ሰበብ ክስሐ ማይ መቃወመት ሳድፈ። እድንያይት ባንከት ዐቦት ቻይና ዲብ እቅትሳድ ተሐምድ። ዲብ ብራዚል ዝላም ዲብ አዳም ወመምተለካት ከሳር ተጀሬ። ከሓይሳም ወሓይሳት መተቅብለት ለእግል ዮም ምሴት ዱሉይ ለዐለ አክባር እብ ዓመት እለ እንዴ አትመምከ ሳረሐንኩም። ምሴት ኬር ወበርከት ምስል ለተሌ በራምጃትና ወተሐለዮ።